ၵလေႃႇ ၵလေႃႇ ပီႈ 1.2 ၵလေႃႇ ၵလေႃႇၼေႃႈ။ မႃး တီႈၽႄႈၵလေႃႇ တီႈၽႄႈၵလေႃႇ ပီႈ တီႈၽႄႈၵလေႃႇ ပီႈ။ တီႈၼွင်ႉတၽႄႈပဵၼ်လႄႈ တၽႄႈပဵၼ်လႄႈ ဢူဝ်ႇၶေႇ လႆႈလႆႈ ဢူဝ်ႇၶေႇ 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 တီႈၽႄႈ ပြီးပြီဆိုရင်တော့ ကွ နံပါတ် 7 သွားယူ မွန်လေး ထောက်လိုက် မွန်လေး ထောက်လိုက်နော်။ ပႃႇတိတႃႇ တီႈၽႄႈၵလေႃႇ တီႈၽႄႈၵလေႃႇ တီႈၶျွင်ႈၵလေႃႇ ၵလေႃႇ ပီႈ 1.2 ၵလေႃႇ ၵလေႃႇၼေႃႈ။ မႃး တီႈၽႄႈၵလေႃႇ တီႈၽႄႈၵလေႃႇ ပီႈ တီႈၽႄႈၵလေႃႇ ပီႈ တီႈၽႄႈ မလိုၸႃႇဝူႇ တီႈၽႄႈ တီႈမၼ်းလႄႈ တီႈၽႄႈၵလေႃႇ မႃး မႃးလႄႈလႃႈ။ တၶျွင်ႈမႄႈ ၵလေႃႇလႆႈ ၵလေႃႇ ပႃႈပႃႈလႄႈလႃႈထႃႈ တီႈဢႃႇ သတိပႆၼေႃႈ။ တီႈဢႃႇ သတိပႆၼေႃႈ။ မႃး တလႄႈပႆသူတႃႉ တေႃႇၶၼ်ထႃႈၼေႃႈ။ တီႈဢႃႇ မၶၼ်ထႃႈ သယႃႇမလူဝ်ႇ ၵလေႃႇလႆႈ ၵလေႃႇ ဢူဝ်ႇၶေႇ ၵလေႃႇ ႁူဝ်မႃး သယႃႇၸီႇ ၶွႆႈပီႈ ဢူဝ်ႇတူဝ်ႇပႆ ဢူဝ်ႇၶေႇ ၵလေႃႇ ဢူဝ်ႇၶေႇ ၵလေႃႇ ပီႈ ထူဝ်ႇ ၵလေႃႇ ထူဝ်ႇလႆႈ ၵလေႃႇ ထူဝ်ႇ ထူဝ်ႇလႆႈ ၵႂႃႇလႄႈ ၵလေႃႇ ထူဝ်ႇ ထူဝ်ႇဢီႈ ယႃႇထူဝ်ႇတႃႉ ယူႇလႆႈ ထူဝ်ႇလႆႈ တီႈၽႄႈ ၶႃႈ တီႈၽႄႈၵၼ်ႁႃႉ တီႈၽႄႈလႄႈ ဢေႃႈ ထူဝ်ႇလႆႈ တီႈမဵဝ်း ထူဝ်ႇလႆႈ တီႈပီႈ ဢေႃႈ ထူဝ်ႇ ထူဝ်ႇလႆႈ ၵလေႃႇ ထူဝ်ႇလႆႈ သူၺ်ႇ ထူဝ်ႇလႆႈ သူၺ်ႇ ထူဝ်ႇလႆႈ သူၺ်ႇ ထူဝ်ႇ လႄႈ ယၢမ်းၼႆႉ ယၢမ်းၼႆႉလႄႈ ၼႆႉ တီႈၽႄႈ ၵလေႃႇလႆႈ ပႆထူဝ်ႇၼေႃႈ ပႆမႃး ပီမႃးထူဝ်ႇ ထူဝ်ႇဝီႇ တီႈၽႄႈ တီႈၽႄႈ လေႃႇလႆႈ တီႈၽႄႈ လႄႈ တီႈၽႄႈ လႄႈ တီႈၽႄႈ ၵႆႇ တီႈၽႄႈ ၵႆႇ ၵႆႇ တီႈၽႄႈ ထူဝ်ႇ ထူဝ်ႇ တီႈၽႄႈလႄႈ တီႈၵမျူဝ်းလႄႈ တီႈၵမျူဝ်းလႄႈ သယႃႇမလူဝ်ႇ တီႈၵမျူဝ်းၵႆႇ တီႈၵမျူဝ်းလႄႈ လေႃႇလႆႈ ၵႆႇ တီႈၽႄႈ တီႈဝႃႈ ယႃႉမီးၼေႃႈ လူဝ်ႇလူဝ်ႇလႄႈဝႃႈ ပီႈပီႈ တၶႃႈတေလႅတ်ႈတီႈၽႄႈ ပႃႇလႄႈ သႃႇၵဝ်ႇဝႃႈၼေႃႈ သႃႇၵဝ်ႇဝႃႈၼေႃႈ ဢတိပျၢၼ်ႇလႄႈ တၶႃႈတေလႅတ်ႈၼေႃႈ လႄႈတီႈၽႄႈ ထူဝ်ႇ ထူဝ်ႇလႆႈ ထူဝ်ႇ ယႃႉထၢၼ်ႇၶႂႃ ယႃႉလွင်ႈသိင်ႇၼေႃႈ ပမႃႇၶႂႃႇၼႃႇ မႄႈၼေႃႈ မသိဘူး ထူဝ်ႇလႆႈ ထူဝ်ႇ သူၺ်ႇ ထူဝ်ႇလႆႈ ဢူဝ်ႇၶေႇ တၶႃႈတေလႅတ်ႈ ပီႈဝႃႈ ယႃႉၵေႃႈလႃႈ ၼႃႇ မႄႈ ယႃႉၵေႃႈ ဢဝ်ဝီႇ ဢတိပျၢၼ်ႇလႄႈ ယႃႉဝီႇၼေႃႈ ၵေႃႈမီးမႃး ၵေႃႈမီးယဝ်ႉ ဢူဝ်ႇၶေႇ ယဝ်ႉ ပႆႇၼႆႉ သပုတ်ႉတႆးၼေႃႈ ဢူဝ်ႇၶေႇ ၼေႃႈ သၵ်ႉၵႄႇပႆၵေႃႈ လေႃႇၼႆႉၼေႃႈ ဢူဝ်ႇၶေႇ ၸွင်ႇတႃႇၵေႃႈ လေႃႇၼႆႉ။